ཨི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། རྒྱལ་བསྟན་གྱི་ཤུལ་ལན་བདེ་སྐྱིད་སྒྲོལ་མ་ནེ་གནས་ཚུལ་གུན་སན་ན་མཛད། སན་ཁན་ལྷན་རྒྱས་ཀོ་ཝིཌ་ནད་ཡམས་སི་གྲངས་ཀ་ཡང་སྐྱར་རྒྱས་སིན་ཅིག་ཏང་ནོག། མི་མང་གུན་ཤང་མཛད་དེ་བཞུགས་ས་མཛད། ཡང་ནད་ཡམས་སི་ཐག་རིང་བཞུགས་ཤེས་ལ་ཁ་རས་སལ་ཏེ་བཞུགས་ཤེས། ལག་པ་གཙང་མ་བོར་ཅེས་དང་མི་གཅིག་དང་གཅིག་གི་བར་ལ་བར་རྒྱང་བོར་ཅེས་སི་ཐབས་ལམ་ལ་མོ་གསུམ་ཀར་མེད་ལག་ལེན་ནི་ནང་ཁྱོང་མཛད། ཡང་ཀོ་ཝིཌ་ཝེག་སིན་ནི་ཌོས་གཉིས་ཀོ་ཀར་མེད་ལེན་ན་མཛད། ཀོ་ཝིཌ་19ནད་ཡམས་ནེ་སྐྱོབ་ཅེས་སི་ཐབས་ལམ་གསུམ། མཱསྐ་ཡང་ན་ཁ་རས་སྐབ་ཅེས། དོ་གས་ཀྱི་དུ་རི་ཡང་ན་མི་གཅིག་དང་གཅིག་གི་བར་ལ་བར་རྒྱང་བོར་ཅེས་དང་གདོང་དང་ལག་པ་གཙང་མ་བོར་ཅེས། མི་མང་གུན་རང་སྐྱོབས་ཏེ་བཞུགས་ས་མཛད། རང་དང་མཉམ་པོ་གཞན་མའང་སྐྱོབ་པ་མཛད། ཀ་ས་ཏ་གནས་ཚུལ་གུན་སན་ན་མཛད། གཙོ་གཞུང་ངི་ཁམས་བདེ་བློན་པོ་ཌོག་ཊར་མན་སུཁ་མན་དེ་ཝེ་དག་ས་རིང་ལ་རྒྱལ་ཁབ་96གི་རྒྱ་གར་རི་ཝེག་སི་ནེ་ཤན་ནི་ལག་ཁྱེར་ལ་ནང་ང་སལ་ཏེ་ནོག། ཡང་ཀོ་བི་ཤིལ་ཝེག་སིན་ནི་ལག་ཁྱེར་ཡོད་ཁན་གུན་ནི་སྐྱལ་འདྲེན་ནི་ཕི་ཡ་བཀོལ་ནང་འགྲིག་ཅེས་ཨིན་ནོག། ཌོག་ཊར་མན་དེ་ཝེ་ཤད་ཅེས་ལ་འཇིག་རྟེན་གང་པོའི་རྒྱ་གར་རི་ཝེག་སིན་དང་ཝེག་སི་ནེ་ཤན་ནི་ཚིར་ཀ་གུན་ལ་ནང་རྟགས་བཏང་སྟེ་ནོག་མོལ་ཏོག། ཁོང་ངི་གཙོ་གཞུང་ངི་རྒྱ་གར་གང་པོའི་ནང་ང་ཀོ་ཝིཌ་19ཝེག་སིན་ནི་ལས་འགུལ་ཆེན་མོ་ཧྲུལ་ཅེས་སི་བློ་ཐག་བཅད་དེ་ཨིན་ནོག། སྐབས་བེ་གྲུབ་འབྲས་ལ་རྒྱ་གར་རི་2021ཨོག་ཊོ་བར་ཚེས་21གི་ཞག་ག་ཀོ་ཝིཌ་ཝེག་སིན་ཌོས་བྱེ་བ་100ཚད་དྲན་དྲ་ཅོ་ཐུབ་སྟེ་ཨིན་པིན་མོལ་ཏོག། རྒྱ་གར་རི་ཨོའིལ་ཀམ་པ་ནི་གུན་ནི་ཨི་ལེག་ཊྲིག་ཝེ་ཀལ་EV ཅར་ཇིང་སི་ཊེ་ཤན་20022གྲོང་ཁྱེར་ཆེན་མོ་དང་གཞུང་ལམ་ཆེན་མོ་གུན་ནི་ཀ་བཙུགས་ཅེས་ལ་ཤུགས་ཅན་དང་མཉམ་པོ་ལས་ཚེར་ཧྲུལ་ལིན་ཅིག་ཏང་ཨིན་ནོག། ཊུའིཊ་རིག་གི་ནང་ང་པེ་ཊྲོ་ལི་ཡམ་དང་རང་བཞིན་ནི་གེས་སི་སྐོར་རི་བློན་པོ་ཧར་དིབ་པུ་རི་ཨིན་ཌི་ཡན་ཨོའིལ་ཀོར་པོ་རེ་ཤན་ནི་སི་ཊེ་ཤན་10000བཙུགས་ཅེས་ཨིན་ནོག་མོལ་ཏོག། བྷ་རད་པེ་ཊྲོ་ལི་ཡམ་ནི་སི་ཊེ་ཤན་10000བཙུགས་ཅེས་ཨིན་ཁན་ནི་སྐོར་ལ་ཤད་དེ་ཡོད་དེ་ནོག། ལ་དྭགས་དབུས་གཞུང་མངའ་སྡེ་སོ་ནམ་སྐོར་རི་གྲོང་ཁྱེར་སོ་ནམ་ལས་ཁུངས་སི་དཔོན་པོ་ཆེན་མོ་སབ་ཌི་བི་ཤ་ནལ་ཨེག་རི་ཀལ་ཅར་ཨོ་ཕི་སར་འབྲེལ་ཡོད་ཨེགས་ཊེན་ཤན་དཔོན་པོ་གུན་ནི་ལ་དྭགས་གྲིན་ཧའུས་གཙོ་གནས་ངེས་ཐུབ་སོ་ནམ་ལས་ཁུངས་སི་ཕྱོགས་ནེ་ཡུལ་ལྗོངས་སི་ཞིང་བད་པ་གུན་རང་བོས་ཅན་ཅོ་ཐུབ་ཅེས་དང་ཡོང་སྒོ་སྤེལ་ཐུབ་ཅེས་ལ་ས་ཞིང་ཅོས་ཏེ་སྟད་ཁན་གུན་ནེ་གཟིགས་སྐོར་མཛད་དེ་ནོག། ཁོང་ངི་ཡུལ་ཐུང་སྐ་ར་ཆུ་ཤོད་དང་ཤེ་ནང་ངི་ཨི་ཙོགས་གྲིན་ཧའུས་གུན་ནི་གཟིགས་སྐོར་མཛད་དེ་ནོག། ཨི་ཏུས་གྲོང་ཁྱེར་དཔོན་པོ་གུན་ལ་དགུན་ནི་ནམ་ཟེ་རིང་ལ་ཚོད་མ་བད་གེ་ཅོ་ཐུབ་སྟེ་ཕི་ལོག་ནེ་ཚོད་མ་ཁྱོང་ཅེས་སི་ཀ་རག་ལས་ཏེ་མི་འདུག་ཅེས་ཅོ་ཐུབ་ཅེས་ལ་ཤུགས་ཅན་དང་མཉམ་པོ་ལས་ཅོ་ཅེས་སི་ཀ་སལ་ཏེ་ནོག། ཞིང་བད་པ་ཨི་ཕན་ཐོགས་ལེན་ཁན་གུན་ནི་གྲོང་ཁྱེར་ཞིང་བད་པ་གུན་ནི་ཕི་ཡ་ཨི་ཆ་ཇི་ཅོས་ཏེ་ལག་ལེན་ནི་ནང་ཁྱོང་ཐུབ་པ་ཅོ་ཅེས་དང་རོགས་མཛད་ཅེས་པོ་ཐུགས་རྗེ་ཆེ་ཞུས་ཏོག། ཨི་ཏུས་སོ་ནམ་ལས་ཁུངས་སི་དཔོན་པོ་ཆེན་མོའི་ཞིང་བད་པ་གུན་ལ་ལས་ཁུངས་སི་ཕྱོགས་ནེ་སྟོན་ཐོག་གི་ཀེ་ལེན་ཌར་ཅོས་ཏེ་ཡོད་ཁན་ལག་ལེན་ནི་ནང་ཁྱོང་ཅེས་སི་བསླབ་བྱ་སལ་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དང་གཏམ་བཞག་ཨིན་ནོག། ཨི་སྐབས་ལ་བི་ཇེ་པི་སི་ཊེཊ་ཁྲི་པ་དང་འཛོམས་ར་ཡོག་མའི་ནང་ལ་དྭགས་སི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་བི་ཇེ་པི་སི་ཊེཊ་ལས་ཚན་པ་ཚང་མའི་ཕྱོགས་ནེ་ཚབ་ཞུས་ཏེ་ཁོང་ང་བཀྲ་ཤིས་བདེ་ལེགས་ཞུས་ཏོག། པ་ན་མིག་ས་ན་སི་སྤྱི་འཐུས་ཚེ་རིང་བསམ་གྲུབ་དང་མུར་གི་མངའ་སྡེ་འཐུས་མི་བསོད་ནམས་དབང་ཕྱུག་དང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་དང་ཐུག་སྟེ་ཤ་ཚེ་བྲག་ནེ་ཟམ་པ་མགྱོགས་པ་སྒྲུབ་ཅུག་གོས་མོལ་ལེན་ཅིག་དང་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་ནོག། ཨི་ཞུ་ཤོག་གི་ནང་ང་གཞུང་ངི་ཨི་ཟམ་པ་བོ་གསར་བཞེངས་སི་ཕི་ཡ་པི་ཌབ་ལིའུ་ན་བཱརཌ་དི་ནང་ལོགས་ཀ་པེ་ནེ་ནང་བ་བཏང་སྟེ་ཏེ་ནང་ནེ་པེ་ནེ་ལོད་དེ་ལས་སང་ཅོས་ཏེ་ནོག། ཨིན་ནའང་ཨི་ལས་པོ་ལས་ཐེ་རེ་ལ་བོར་ཏེ་ཡོད་ཅེས་ནེ་མི་མང་གུན་ནི་ནང་རེ་བ་ཉུང་བ་ཆེན་ཅིག་ཏང་ཨིན་ནོག་མོལ་ལེན་ཅིག། ཁོང་ངི་གཞུང་ངི་དཔོན་པོ་ལས་ཁུངས་ཀ་གུན་ཨི་དང་འབྲེལ་ཡོད་དེ་གུན་ནི་རྒྱབ་འགལ་ལ་ལས་ཚེ་ཧྲུལ་ཅེས་དང་ཨི་ལས་པོ་མགྱོགས་པ་སྒྲུབ་ཅེས་སི་ཐོག་ག་ཐེ་གཏོགས་སལ་གོས་མོལ་ཏེའང་ཞུ་བ་ཕུལ་ལ་མཛད་ཏོག། ཨེ་ལི་ཛར་ཇོར་དན་དྲན་གསོའི་ཀོ་ལེཇ་གླེ་སློབ་ཕྲུག་ཚོགས་པའི་ཁྲི་པ་བསྟན་འཛིན་ཆོས་འཕེལ་དང་ལས་ཚན་པ་གུན་ནི་གསར་སྤེལ་ཚོགས་པ་ཞིག་དང་འབོད་ད་མཛད་དེ་ཨི་ཇི་ཨེམ་ཀོ་ལེཇ་སི་ནང་ང་སློབ་ཕྲུག་གུན་ནི་སྐལ་ལས་གུན་གཟིགས་ཤེས་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་འཛིན་སྐྱོང་གུན་ནི་ཀོ་ལེཇ་སི་གཟིགས་སྐོར་མཛད་ཅེས་དང་སྡེ་དཔོན་ནི་ལྡན་ནེ་བཟོའི་དགོས་འདུན་གུན་མགྱོགས་པ་སྒྲུབ་ཅུག་ཅེས་ལ་ལས་ཁུངས་སོ་སོའི་དཔོན་པོ་གུན་ལ་བཀའ་སྤེལ་ཅེས་པོ་ཐུགས་རྗེ་ཆེ་ཞུས་ཏོག། ཨིན་ན་ཙོགས་ལ་སློབ་ཕྲུག་གུན་ནི་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ཝའིས་ཅན་སི་ལར་རང་སྐྱོང་ཚོགས་པ་དང་ལ་དྭགས་དབུས་གཞུང་མངའ་སྡེའི་གཞུང་ཚབ་གྲ་སྒྲིག་པ་གུན་ལ་2018དི་ཕིཕཐ་སེ་མི་སི་ཊར་དང་2020འི་བེ་ཅི་རྒྱུགས་གུན་ནི་གྲུབ་འབྲས་མགྱོགས་པ་ཁྱབ་བསྒྲགས་ཅོ་ཅེས་སི་ཐོག་ག་ཐེ་གཏོགས་སལ་གོས་མོལ་ཏེའང་ཞུ་བ་ཕུལ་ཏེ་ནོག། རྫོང་ངི་ཝོ་ལི་བོལ་ཨེ་སོ་སི་ཨེ་ཤན་ནི་ཕྱོགས་ནེ་མདང་ནེ་ཕར་ལ་རྒྱལ་ཁབ་བི་ལྡན་ནེ་ཝོ་ལི་བོལ་འགྲན་བསྡུར་དང་པོ་འགོ་འཛུགས་མཛད་དེ་ནོག། དང་འགོ་འཛུགས་ཀྱི་མཛད་སྒོའི་སྐབས་ལ་རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་རྩལ་ཡངས་ལས་ཁུངས་སི་དཔོན་པོ་ཚེ་རིང་བཀྲ་ཤིས་སྐུ་མགྲོན་གཙོའི་ཚུལ་ལ་བཞུགས་ཏེ་ཡོད་དེ་ནོག། རྒྱལ་ཁག་གི་ལྡ་ནེ་འི་འགྲན་བསྡུར་རི་ནང་ང་དང་པོ་མོ་ཆེན་མོ་གུན་ནི་ཁག་གི་ནང་ང་འགྲན་བསྡུར་དང་པོ་གླེ་རྫོང་ངི་ཊིམ་ཨེ་དང་གླེ་རྫོང་ངི་ཊིམ་བི་བར་ལ་རྩེས་ཏེ་ཊིམ་བི་རྒྱལ་ཁ་ལེན་ཏེ་ནོག། བུ་ཚ་གུན་ནི་ལོ་22སི་སང་ཆུང་ངི་ཁག་གི་ནང་ང་སྤར་ཊན་ཀར་གིལ་དང་གླེ་ཊིམ་མི་བར་ལ་རྩེས་ཏེ་སྤར་ཊན་ཀར་གིལ་ལི་རྒྱལ་ཁ་ལེན་ཏེ་ནོག། ཨ་ཟ་དི་ཀ་ཨམ་རིད་མ་ཧོ་ཙབ་དང་འབྲེལ་ཏེ་གླེ་རླུང་འཕྲིན་ཁང་དང་ལ་དྭགས་རང་སྐྱོང་ཚོགས་པ་གཉིས་ཀའི་ཟུང་འབྲེལ་ལ་ཞག་དུང་བདུན་དང་སྐར་མ་15འི་ལ་དྭགས་སི་གནས་ཚུལ་ལི་ནང་གསན་མཁན་མི་མང་གུན་ནི་ཕི་ཡ་དྲི་བ་རེ་རེ་བོར་རིན་ཅིག་བཏང་ནོག། མི་མང་གུན་ནི་དྲི་བའི་ལན་བདུན་ཕྲག་གཅིག་གི་ནང་ལོགས་ཀ་མེལ་ rnuleh123@gmail.com། ཝཊས་ཨེབ་དང་མེ་སེཇ་མོ་བཱઈལ་ནམ་བར་ 88995929994 ཡ་ཨོལ་ཨིན་ཌི་ཡ་རེ་ཌིའོ་གླེ་ཁ་བྱང་ངི་ཀ་ཀ་ལ་མཛད་དེ་ཡང་འགྲིག་མཁན་ལན་གུན་ནི་བར་ལ་རྒྱན་བཏང་སྟེ་རྒྱལ་ཁ་ཐོབ་མཁན་ལ་གསོལ་རས་ཐོབ་ཅེས་ཨིན་ནོག། ཏེ་ནེ་ང་ཞའི་དྲི་བ་གུན་ལ་ལན་སལ་ཅེས་བརྗེད་ད་མ་མཛད། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན།